ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་སྟེང་ཨིས་རན་དིས་ཀེ་སྒྲོལ་མ་ནེ་གནས་ཚུལ་གུན་སན་ན་ཛད། སྲིད་སྐྱོང་གཞོན་པའི་ལ་དྭགས་སི་ནང་ཤེས་རིག་གི་ཀེ་ལེན་ཌར་ཞིག་ནོར་ཐ་ཛོན་ནེ་རོགས་ཏང་ཛད་ཅེས་ལ་ཤེས་རིག་བློན་ཁོངས་ལ་ཞུ་བ་ཕུལ་ཏོག། SSC སློབ་སྦྱོང་རིན་མེད་པ་སལ་ཅེས་ཅན་པ་སྡེ་དཔོན་ནེ་དེ་རིང་འགོ་ཟུགས་རྟེན་འབྲེལ་ཛད་དེ་ནོག། དེ་རིང་འཛམ་གླིང་སྤྱིའི་ཟླ་ནེ་ཀ་ཁམས་བདེ་ཞག་ཨིན་ནོག། ད་ལོའི་བརྗོད་གཞི་One Planet One Health བོར་ཏེ་ཡོད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་རྒྱལ་ས་ནིའུ་ལྡི་ལི་ནང་ཤེས་རིག་བློན་ཁོངས་སི་དྲུང་ཆེ་གོ་བིནྡ་མོ་ཧན་དང་ཐུག་སྟེ་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་སྤྱི་ས་སྒང་ཐོག་ནེ་ཨེ་ཀ་ཌེ་མིག་གི་ཐོག་ག་རྒྱལ་ལ་ཅོ་ཅེས་ལ་ལས་རྩིས་རི་ཐོག་ག་གསུང་གྲོས་ཛད་ཏོག། ཨི་ཏུས་སྲིད་སྐྱོང་གཞོན་པའི་ལ་དྭགས་སི་ནང་ནོར་ཐ་ཛོན་ཤེས་རིག་གཙོ་གནས་སི་རོགས་ཏང་ཤེས་རིག་གི་ལས་རྩིས་རི་ཕིའ་ལོ་འཁོར་རི་ཀེ་ལེན་ཌར་ཅིག་ཅོ་ཅེས་དང་ལ་དྭགས་སྒང་པའི་ནང་ང་རྒྱལ་རབས་སི་ནོར་སྐལ་གུན་དམིགས་བསལ་ལེ Ecological Survey of India ངོས་འཛིན་ཅོས་ཏེ་ཡོད་ཁན་གུན་ནི་ཐོག་ག་ཚད་བརྟག་ཅེས་སི་ཀ་གསུང་གྲོས་ཛད་ཏོག། ལ་དྭགས་རང་སྐྱོང་ཚོགས་པས་དེ་རིང་སིན་དྷུ་སང་སྐྲྀ་ཏི་ཀེན་དྲ་ཀ་མཛད་སྒོ་ཞིག་གྲ་སྒྲིག་ཛད་དེ་རིན་མེད་པ་SSC ཀོ་ཅིང་འགོ་ཟུགས་ཛད་དེ་ནོག། ཨི་ཀོ་ཅིང་ངི་འགོ་ཟུགས་རྟེན་འབྲེལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་གཟིགས་བསྟན་འཛིན་ཆོས་འཕེལ་སྤྱི་འཐུས་ལྷན་རྒྱས་རྫོང་དཔོན་པོ་གུན་དང་སམ་ཀབ་དགེ་རྒན་གུན་བཞུགས་ཏེ་ཡོད་དུས་ཛད་དེ་ནོག། རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནེ་ཡོན་ཏན་ཁག་ཅན་ཨིན་ཁན་དང་སང་ཀལཔ་པའི་ཨི་སྐབས་སི་ནང་ང་ཁག་གུན་ཤད་ད་ཛད་ཏོག། ཨི་ཏུས་ཁོང་ངི་རང་སྐྱོང་ཚོགས་པ་དང་ཚེ་བི་ཏི་ལས་སྣེ་ལས་ཁུངས་སི་སྦྱོང་བརྡར་སང་སྔོན་ནེ་ལས་རྩིས་གུན་ནི་ཐོག་ག་འབད་བརྩོན་ཛད་ཁན་བ་སྟོད་ད་ཛད་ཏོག། ཡང་ཁོང་ངི་སྐབས་མང་ང་རྒྱ་ཅན་ཅོ་ཅེས་དང་ཨི་བོ་SSC ཚུགས་པ་ཀ་ལུས་ཤེས་མ་ནོག་མོལ་ཏོག། ཡང་ཁག་ལེན་ཁན་གུན་ལ་ཨིད་སྨོན་བཟང་པོ་མངོན་ཅུག་གིན་ཅིག་དང་ཨི་བོའི་ཕན་ཐོགས་མང་ང་སང་མང་ལེན་ཅེས་ལ་ཞུ་བ་ཕུལ་ཏོག། སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་ལ་དྭགས་སི་གཞོན་ནུ་གུན་ལ་ཨི་སྐབས་སི་ཕན་ཐོགས་མང་ང་སང་མང་ལེན་ཅེས་ལ་ཞུ་བ་ཕུལ་ཏོག། རྫོང་དཔོན་སྲི་ཀཱནྟ་བཱ་ལ་སཱ་ཧེབ་སུད་སི་ལ་དྭགས་སི་ནང་དང་པོ་རང་SSC ཀོ་ཅིང་གྲ་སྒྲིག་ཅོས་ཏེ་ཨིན་ནོག་མོལ་ལིན་ཅིག་དང་ཨི་བོའི་ཕིའ་ལ་དྭགས་རང་སྐྱོང་ཚོགས་པ་དང་རྫོང་གཞུང་སྲིད་གྲ་སྒྲིག་པའི་འབད་བརྩོན་ཛད་ཁན་བ་སྟོད་ད་ཛད་ཏོག། ཨི་ཏུས་SP PD ནི་ཏི་ཡང་གསུང་བཤད་ཛད་དེ་ནོག། མཛད་སྒོའི་འགོ་ཟུགས་ག་ཚེ་བི་ཏི་ལས་སྣེ་ལས་ཁུངས་སི་ངེས་སྟོན་པ་གཞོན་པ་བདེ་ལེགས་རྣམ་རྒྱལ་ལི་གླེ་SSK དང་བུ་ཚ་གུན་ནི་འཛིན་གྲྭ་12པའི་སློབ་གྲྭ་ཁང་གུན་ནི་ནང་ཁག་གཉིས་གཉིས་ཅོས་ཏེ་བསྡོམས་ཁག་བཞི་ཅོས་ཏེ་སློབ་སྦྱོང་ཏང་ཅེས་ཨི་ནང་ང་ཁག་གསུམ་གྲེ་ཇུ་ཨེ་ཤན་དང་ཁག་གཅིག་འཛིན་གྲྭ་10པ་དང་12པའི་ལྡན་ནི་ཀ་སློབ་སྦྱོང་ཆ་ཅེས་ཨིན་ཁན་ནི་སྐོར་ལ་ཤད་ད་ཛད་ཏོག། སང་ཀལཔ་པའི་སློབ་སྦྱོང་སལ་ཁན་བི་ཀཱས་དུརྱོ་དན་ཀོ་ལི་ཀར་རི་གླེ་ནང་ང་SSC ཕིའ་སློབ་སྦྱོང་ལེན་འདོད་ཡོད་ཁན་གུན་ལ་ལབ་ཅེས་སི་སྐབས་ཐོབ་ཁན་བོའི་ཀ་ཐད་པོ་མངོན་ཅུག་ག་ཛད་ཏོག། ཡང་དེ་རིང་ཞག་དང་པོའི་ཞག་ག་ནུབ་རའི་SDM ལཀ་ཤི་སེང་གེལ་དང་IAS དཔོན་པོ་རྣམ་རྒྱལ་དབང་མོ་གུན་ནི་ཚེ་བི་ཏི་ལམ་སྟོན་ཛད་དིན་ཅིག་གསུང་བཤད་ཛད་དེ་ནོག། SSC ཀོ་ཅིང་རིན་མེད་པ་ཏང་ཡོད་ཁན་ནི་ནང་ང་ཁག་ལེན་ཁན་སློབ་ཕྲུག་གུན་ལ་སིན་དྷུ་སང་སྐྲྀ་ཏི་ཀེན་དྲ་SSK ཚུགས་པ་རང་སྐྱོང་ཚོགས་པའི་ཕྱོགས་ནེ་བཱས་སི་གྲ་སྒྲིག་ཛད་དེ་ཡོད་དེ་ནོག། བཱས་ཉི་མའི་ནང་ང་ལན་གཉིས་སྔ་ཏོག་ཆུ་ཚོད་ 8 དང་སྐར་མ་ 15 དང་ཉིན་གུང་ཆུ་ཚོད་ 2 དང་སྐར་མ་ 15འི་ཀ་བཱས་ཊེན་སོ་མ་ནེ་SSK ཕྱོགས་ལ་ཁྱེར་ཅེས་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་ལབ་སྟོན་པ་དང་བི་ཇི་ལེན་སི་དཔོན་པོ་ཆེན་མོ་ཨུ་མང་ན་རོ་ལེ་བི་ཇི་ལེན་སི་དང་ཨེན་ཊི་ཀོ་རབ་ཤན་བེ་རུ་ལ་དྭགས་ཀྱི་ཕྱོགས་ནེ་ཧྲུག་ཇི་འབྱོར་ཁན་གུན་ནི་ཀ་སྐྱར་ཞིབ་ཛད་དེ་ནོག། ཁོང་ངི་ཞིབ་དཔྱོད་དེ་ལས་ལུས་ཏེ་ཡོད་ཁན་གུན་ཏུས་སི་ཀ་གྲུབ་ཅུག་ཅེས་སི་ཀ་ཤེད་སལ་ལ་ཛད་ཏོག། ཡང་པུ་ལིས་སི་ཁྱོག་ཐོང་ཕག་ཚུབ་སི་རྒྱབ་འགལ་དང་འབྲེལ་ཏེ་ཕྱག་ལས་ཛད་ཁན་གུན་ལ་དམིགས་བསལ་ལི་སྦྱོང་བརྡར་སལ་ཁན་ནི་སྡེ་ཞིག་རྒྱུས་ཛད་ཅེས་ལ་ཀ་སལ་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་དྲུང་ཆེ་སྭ་གད་བི་སྭ་སི་དེ་རིང་གསར་སྤེལ་ཚོགས་པ་ཞིག་འབོད་ད་ཛད་དེ་ཁོང་རང་ཕྱག་ག་ཡོད་ཁན་ལས་ཁག་སོ་སོའི་ནང་ང་ལས་ཚེ་གྲུབ་སྟེ་ཡོད་ཁན་ནི་སྐོར་ལ་ཤད་ད་ཛད་ཁན་ནི་སྐོར་ལ་ང་ཞི་ཐུས་མི་ནེ་ཨི་སྙན་སྒྲོན་བོ་སན་ན་ཛད། དབུས་གཞུང་མངའ་སྡེའི་དྲུང་ཡིག་སྭ་གད་བི་སྭ་སི་ལས་ཁུངས་སོ་སོར་བརྒྱུད་དེ་ལས་ཚེ་ཧྲུལ་ལིན་ཡོད་ཁན་གུན་ནི་སྐོར་ལ་མི་མང་གུན་ལ་གསལ་སྤེལ་པ་གུན་བརྒྱུད་དེ་ཤད་ད་ཛད། སྐུ་ཞབས་སྭ་གད་བི་སྭ་སི་ལ་དྭགས་སི་ནང་ང་ཧེ་ལི་ཀོབ་ཊར་ལི་སྐྱེལ་འདྲེན་ནི་ཕིའ་ཧེ་ལི་པེཌ་42ཤིག་གསར་བཞེངས་ཛད་དིན་ཡོད་དེ་ནོག། ཏེ་ནང་ནེ་12གྲུབ་སྟེ་ཡོད་དེ་ནོག་མོལ་ལ་ཛད། གཞན་ཡང་ཧེ་ལི་པེཌ་གུན་ཨིན་ན་གསར་བཞེངས་སི་ཏུས་སི་ནང་ང་གྲུབ་ཅེས་སི་ཏུས་ཚད་བོར་ཏེ་ཡོད་མོལ་ལ་ཛད། སྒམ་ཡུལ་ཡར་རྒྱས་བརྒྱུད་དེ་རྒྱ་ལམ་55གྲུབ་ཁན་དང་སྒམ་ཡུལ་གུན་ནི་ནང་ང་མི་མང་སི་དཔེ་མཛོད་ཁང་29གི་གསར་བཞེངས་ལས་གྲུབ་སྟེ་ཡོད་ཁན་ནི་སྐོར་ལའང་ཤད་ད་ཛད། བཟོ་གྲྭ་ཁང་ངི་ཐོག་ནེ་དག་ས་ཚུགས་པ་ལས་ཚེ་གྲུབ་ཁན་གུན་ནི་སྐོར་ལ་སྐུ་ཞབས་སྭ་གད་བི་སྭ་སི་ཤད་ད་ཛད། वीवर मुद्रा स्कीम है, जो वीवर्स के लिए एक scheme specially design की गई है। उसके अंदर कोई 69 एंटरप्रेन्योर्स को आइडेंटिफाई किया गया और आउट ऑफ 69 ये एक पॉजिटिव बात है कि 30 केसेस को सैंक्शन किया गया। उसी तरीके से Prime Minister's Formalisation of Micro Processing Industries एक बहुत इंपॉर्टेंट स्कीम है जो food processing sector में है और उस स्कीम के तहत एंटरप्रेन्योर्स डेवलप करने के लिए food processing sector के अंदर खास करके एप्रिकॉट और सीबकथॉर्न, ये दो जो हमारे प्रोडक्ट्स खास हैं लद्दाख के, उन सेक्टर्स में बढ़ावा देने के लिए इस स्कीम को जोर शोर से Industries and Commerce Department implement कर रही है। तो इसमें भी हमें बताते हुए खुशी होती है कि जहां पहले पार्टिसिपेशन नहीं होता था, करीब करीब 35 एंटरप्रेन्योर्स ने इंटरेस्ट दिखाया है। इसके अंदर 29 केसेस डिस्ट्रिक्ट से स्पॉन्सर भी हुए हैं और सात लोगों को लोन सैंक्शन हुआ। तो मेरी ये अपील है कि जो जो food processing sector में काम करना चाहते हैं, खास करके एप्रिकॉट और sea buckthorn sector में, वो इंडस्ट्रीज डिपार्टमेंट से या डीआईसी से अपने अपने डिस्ट्रिक्ट्स के कांटेक्ट करें और अपने डीपीआर्स बना के अपने आप को इस स्कीम के तहत लाने की कोशिश करें। ཨིན་ན་ཏོས་ལ་ཁོང་ངིས་ལ་དྭགས་སི་གམ་ཡུལ་ཚང་མའི་ནང་ང་ཁྱིམ་སེས་ཀ་ལ་སེལ་ཅེས་ལ་གམ་ཡུལ་རེ་རེའི་ནང་ང་སྭཆ་བྷ་རད་གྲ་མིན་ནི་ནང་ལོགས་ཀ་སོ་ལིཌ་ཝེསཊ་མེ་ནེཇ་མེནཊ་ཤེཌ་ཅིག་མཛད་ཅེས་ཨིན་ཁན་ནི་སྐོར་ལའང་ཤད་ད་མཛད། ལེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གི་ཕི་ཡ་དབྱངས་ཅན་སྒྲོལ་མ། ཨ་ཟ་དི་ཀ་ཨམ་རིད་མ་ཧོ་ཚབ་དང་འབྲེལ་ཏེ་ལེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ཞག་དང་སྐད་ཐོག་དང་ཕི་ཏོ་གནས་ཚུལ་ལི་ནང་གསན་མཁན་མི་མང་ཀུན་ནི་ཕི་ཡ་དྲི་བ་རེ་རེ་བོར་རིན་ཅིག་བཏང་ནོག། དེ་རིང་དྲི་བ་World Health Day ཡང་ན་འཛམ་གླིང་སྤྱིའི་ཟླ་ནས་ཁམས་བདེ་ཞག་ད་ལོའི་བརྗོད་གཞི་ཅི་བོར་ཏེ་ཡོད་དེ་ནོག། ཉེ་ཞ་རང་ལན་ཀུན་བདུན་ཕྲག་གཅིག་གི་ནང་ལོགས་ཀ་མེལ་ལ་renuleh123@gmail.com ཡ་ཨོལ་ཨིན་ཌི་ཡ་རེ་ཌིའོ་ལེ་ཁ་བྱང་ཀ་ཀ་ལ་མཛད། འགྲིག་མཁན་ལན་ཀུན་ནི་བར་ལ་རྒྱན་བཏང་སྟེ་རྒྱལ་ཁ་ཐོབ་མཁན་ལ་གསོལ་རས་ཐོབ་ཅེས་ཨིན་ནོག། ང་ཞའི་མར་ཆི་ཚེས་31 གི་ཞག་ག་དྲི་བ་རྒྱ་གར་རི་ཨ་དྷར་རི་ཚིར་ཀ་བོ་འཇིག་རྟེན་ནི་ནང་ང་བ་ཡོ་མེ་ཊྲིག་གི་ཨའི་ཌི་ཚིར་ཀ་ཆེ་ཤོས་ཨིན་ནོག། ཨ་དྷར་ནམ་ཡང་ཀ་ལོའི་ནང་ང་འགོ་ཟུགས་ཏེ་ཨིན་པིན། འི་དྲི་བ་བོ་ཅོས་ཏེ་ཨིན་པིན། ཡང་ལན་ཨིན་ནོག་ 2010 སེབ་ཊེམ་བར་ཚེས་29། ཡང་དེ་རིང་ལན་སལ་མཁན་གུན་ནི་ཁྲོད་ནེ་རྒྱན་བཏང་སྟེ་རིན་ཆེན་རྣམ་རྒྱལ་ཧེ་མི་ཤུག་པ་ཅན་ལ་གསོལ་རས་ཐོབ་སྟེ་ནོག། ཨིན་ན་སུལ་གུན་ཉེ་ཞ་རང་ལན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལིན་ཅིག་བཏང་ཨིན། དེ་རིང་འཛམ་གླིང་སྤྱིའི་ཟླ་ནེ་ཀ་ཁམས་བདེ་ཞག་རྩིན་ཅིག་བཏང་ནོག། ཡང་བརྗོད་གཞི་Our Planet Our Health བོར་ཏེ་ཡོད་དེ་ནོག། ཡང་ལེ་SNM་སྨན་ཁང་ནང་དེ་རིང་ཞག་དང་འབྲེལ་ཏེ་སྒྲིག་རིམ་གྲ་སྒྲིག་མཛད་དེ་ནོག། འི་མཛད་སྒོའི་རིང་ལ་SNM་སྨན་ཁང་ངི་གའི་ནོ་ཀོ་ལོ་ཇིསྟ་ཟུར་པ་ཌོག་ཊར་ཚེ་རིང་ལྷ་སྒྲོལ་སྐུ་མགྲོན་གཙོ་བཞུགས་ཏེ་ཡོད་དེ་ནོག། སྐུ་མགྲོན་གཙོའི་གསུང་བཤད་མཛད་མཁན་དང་འི་མཛད་སྒོའི་སྐོར་ལ་ང་ཞའི་ཐུས་མི་ནེ་འི་སྙན་སྒྲོན་པོ་སན་ན་མཛད། འི་ཞག་དང་འབྲེལ་ཏེ་དེ་རིང་ལེ་SNM་སྨན་ཁང་ངི་ནང་ང་ཁམས་བདེ་ལས་ཁུངས་སི་ཕྱོགས་ནེ་མཛད་སྒོ་ཞིག་གྲ་སྒྲིག་མཛད། འི་དུས་གའི་ནོ་ཀོ་ལོ་ཇིསྟ་ཌོག་ཊར་ཚེ་རིང་ལྷ་སྒྲོལ་སྐུ་མགྲོན་གཙོའི་ཚུལ་ལ་ཐུས་ས་མཛད། ཁོང་ངིས་མཛད་སྒོའ་གསུང་བཤད་སལ་ལིན་ཅིག་གཟུགས་པོའི་ཁམས་བདེ་དྲངས་པོ་བོར་ཅེས་སི་ཕི་ཡ་རང་རང་ངི་མཐའ་འཁོར་དང་ཁོར་ཡུག་གཙང་མ་བོར་ཅེས་དང་Think Globally, Act Locally ཀ་ལག་ལེན་ཅོ་དགོས་མོལ་ཏེ་བཤད་སལ་ལ་མཛད། ཀ་མི་བོ་རྒྱལ་ལ་ཡོད་ན་ अपनी रिसोर्स को यूज़ कर सकते हैं, नंबर 1। सेकंड थिंग, उसको अकल है सोचने का, समझने का, अच्छाई बुराई का। ཏེ་བོ་ང་ཏང་ཅོ་མ་ཅོས་པ་སང་དག་ས་ཨི་བོ་ཚང་མ་སོང་སྟེ་ནོག། ཀླའི་མེཊ་ཅེནཇ་ཅི་ཡ་སོང་སྟེ་ནོག་ལེ། ཨིན་ན་བེ་ཇ་སྟེ་ང་ཏང་པོ་ལུ་ཤན་གི་བ་ཇ་སེ། ང་ཏང་ཧེལཐ་ཇག་ཏུང་ངོ་ལ་ནོག། ཧེལཐ་ཏི་ཕི་ཡ་ཚང་མའི་སང་ཁག་ཅན་ནོག་དོན་ཏང་པོ། དོན་ཏང་པོ་འཛོམས་མཁན་དོན། ད་ཏེ་བོ་ང་ཏང་རང་ངི་སེ་ཀ་བིང་མཁན་ནི་དོན་ཏང་། ཀ་བོའི་ནང་ང་ང་ཏང་པེསྟི་སི་སའིཌ་མེད་མཁན། ཀ་ཚང་མའི་ནང་ང་ཀེ་མི་ཀལས་མེད་མཁན། ཏེ་བོ་ཚང་མ་དོན་ན་ཕན་ཐོགས་ཡོང་། इंसान को सोचने की ताकत चाहिए, उसके लिए बच्चों को ग्रूमिंग अच्छा करें, स्कूलिंग अच्छा करें, एजुकेशन अच्छा दें, ये अच्छा इंसान बने, शायद ही वो चेंज होए। सबसे ज़रूरी དག་ས་ཀླའི་མེཊ་ཅེནཇ་ཇ་སྟེ་ཙམ་ཞིག་པྲོབ་ལེམ་འདུག། ཏེ་བོ་རི་ཝརས་ཅོ་ཉན་ཅེས་མེད་ཀྱག་མ་ནེ། ད་ང་ཏང་རང་ངི་ཧག་ཇ་བཏང་ཅེས་ཟེར་ན་ད་རུང་ཡོད་དེ་ནོག། ལ་དྭགས་ཙོགས་སི་ཡུལ་གུན་ལ་ཨི་ཟུག་བདེ་མོ་འདུག་ལེ། ཆུ་འདུག། ད་ཀ་ཟུག་དཀགས་པོ་འདུག་ལེ། ཙོགས་གུན་ལ་ས་ཀྱད་ཁོ་རང་བ་ད་མ་ན་ནམ་ཚུགས་པ་མི་ནང་ཅེནཇ་མ་ཡོང་ན་མ་ནེ་ཐེས་ཡོད་མེད་ཀྱག། བསམ་བློའི་ནང་ཅེནཇ། ལྟ་བའི་ནང་ཅེནཇ། आपको नॉलेज होना चाहिए। You think globally, act locally. མ་ཨིམ་པོར་ཊེནཊ་ཨིན་ནོག། སྒྲིག་རིམ་མི་སྐབས་ཕི་ཟི་ཤན་སྤེ་ཤ་ལིསྟ་ཌོག་ཊར་པདྨ་ལྷ་སྒྲོལ། SNM་སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཌོག་ཊར་ཆོས་སྒྲོལ། རྫོང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་ནོར་འཛིན་དབང་མོ་གུན་ནིས་དེ་རིང་ངི་ཞག་རྩི་ཅེས་སི་གནད་དོན་དང་རགས་ཏེ་བརྗོད་གཞི་སོ་སོའི་ཀ་ཞིབ་གསལ་ཤད་ད་མཛད། ལེ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཕི་ཡ་ང་ཕུན་ཚོགས་དབང་མོ། རྫོང་ལི་གལ་སར་ཝིས་ཨོ་ཐོ་རི་ཊི་ལེ་ཕྱོགས་ནེ་རྫོང་ངི་ཁྲིམས་ཁུངས་སི་གྱང་སྐོར་ན་དེ་རིང་འཛམ་གླིང་སྤྱིའི་ཟླ་ནེ་ཁམས་བདེ་ཞག་གི་སྐབས་ཁམས་བདེ་ལས་འགུལ་ཞིག་གྲ་སྒྲིག་མཛད་དེ་ནོག། འི་ལས་འགུལ་བོའི་འགོ་འཛུགས་རྟེན་འབྲེལ་རྫོང་ལི་གལ་སར་ཝིས་ཨོ་ཐོ་རི་ཊི་ཁྲི་པ་ཨོ་པི་བྷ་ག་ཏེ་སི་ཇི་ཨེམ་དཔལ་བཟང་མོ། ཌི་ཨེལ་ཨེས་ཨེ་དྲུང་ཆེ་ཕུན་ཚོགས་དབང་མོ། བར་ཨེ་སོ་སི་ཨེ་ཤན་ནི་ཁྲི་པ་མ་མ་ཤ་ཕི་ལ་སོགས་གུན་བཞུགས་ཏེ་ཡོད་དུས་མཛད་དེ་ནོག། འི་རིང་ལ་ཇུ་ཌི་ཤལ་དཔོན་པོ་གུན་ནི་ཁམས་བདེ་གཟིགས་རྟོགས་ལེན་ཏེ་ནོག། བར་རི་འཐུས་མི་ཁྲིམས་ཁུངས་སི་ལས་བྱེད་པ་དང་པི་ཨེལ་ཝིས་ཐེ་ཏེ་ལས་བྱེད་པ་80ཙམ་མ་ཌོག་ཊར་འཇིགས་མེད་རྣམ་རྒྱལ་ལི་དབུ་བཞུགས་སི་ནང་ཁམས་བདེ་ལས་བྱེད་པ་གུན་ནི་སྡེ་ཞིག་གི་གཟིགས་རྟོགས་ལེན་ན་མཛད་དོག། བི་ཇེ་པི་རྫོང་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ་དང་དྲུང་ཆེ་རིན་ཆེན་བ་ཅར་གུན་ནི་དེ་རིང་འཛམ་གླིང་སྤྱིའི་ཟླ་ནེ་ཁམས་བདེ་ཞག་གི་སྐབས་ལ་ཨེས་ཨེན་ཨེམ་སྨན་ཁང་ངི་གཟིགས་སྐོར་མཛད་དེ་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཌོག་ཊར་ཆོས་རོལ་དང་ཐུག་སྟེ་པྲ་དྷན་མན་ཏྲི་ཇན་ཨོ་ཤ་དྷི་འཆར་གཞི་ལེ་ནང་ང་ཀ་ཟུག་ཞིག་འགྲུལ་ལིན་ཡོད་དེ་སྐོར་ལ་རྒྱུས་མཛད་དེ་ནོག། ཡང་འི་རིང་ལ་ལེ་ནང་ངི་གཙོ་གནས་སི་ཀ་སྨན་མ་བཀལ་ཁན་ནི་བཞག་སྟེ་སྨན་ནི་སྤུས་ཀ་ཉུང་ཡོད་ཁན་ནི་སྐོར་ལ་ཤད་ད་མཛད་དོག། ཡང་ཨིན་ན་རིང་ལ་བཀྲ་ཤིས་རྒྱལ་མཚན་ཁ་ཆུའི་རྒྱང་ལམ་བརྒྱུད་དེ་སི་རི་ན་གར་རི་ནང་ང་འབྲེལ་ཡོད་ལས་བྱེད་པ་དང་ཞལ་ཏ་སལ་ཏེ་ནོག། ཡང་སྨན་བཀལ་ཁན་ནི་བདུན་ཕྲག་གཅིག་གི་ནང་ལོགས་ཀ་ལེ་སྨན་གུན་འཕྲོད་བཅུག་ཅེས་སི་བློ་ཁེལ་སལ་ལ་མཛད་ཞུ་དུག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གནས་ཚུལ་ཐོན་ཀ་ས་ཏ་འབྲེལ་ཆ་ཚ་ན་མཛད།